ଆଗୋ ଇ ଜଳର ଭିତରେ ଗଜକୁ ଛନ୍ଦିଲ, ଆର୍ ଛେଦି ପକାଇଲ ଗ୍ରହକୁ। ଦୁଃଖ ନାଶନ ହରି ଦୁଃଖ ଜଣାଇବି କାହାକୁ, ମୋର ଦୁଃଖ ନାଶନ ହେ ପ୍ରଭୁ ଦୁଃଖ ନାଶନ। ବ୍ୟାଟେରୀ ସରିଗଲା। ହେ ମାମୁଁ ଗୋ, ଏ ପିଲା। ଆଗୋ ଆର୍ ଯେଉଁ ନାମ ଧରି ପବନ ସୁତ, ଆଗୋ ଇ ସମୁଦ୍ର ଡେଇଁ ଆଣିଲେ ସଂକେତ। ଆଗୋ କହେ ବିଶ୍ୱନାଥ ତୋର ପାଦେ ଶରଣ, ହେ ବ୍ରହ୍ମା ନ ପାରିଲେ ତାହାକୁ। ଦୁଃଖ ନାଶନ ହରି ଦୁଃଖ ଜଣାଇବି କାହାକୁ, ମୋର ଦୁଃଖ ନାଶନ ହେ ପ୍ରଭୁ ଦୁଃଖ ନାଶନ। ଭଗବାନ ଶୁନଲେ? ନାଇଁ ଶୁନବାର୍ ତେ? ନାଇଁ ମା। କେତେବେଲକେ ଯେ ଶୁନସି ଗୋ? ମାମୁଁ ଗୋ, ଭଗବାନ ନାଇଁ ଶୁନଲେ? ଆର୍ ଥରେ ଡାକି ଦେଖସି। ହେନ୍ତା ଏ। ଇ ଚକା ଆଖି ଆମର କଲ ଠାକୁର, ଏ ତୁମେ କାଁ ହେଲା ନାଇଁ ଶୁନ ଦୁଃଖୀ ଜୁହାର। ହେ ଚକା ଆଖି ଆମର କଲ ଠାକୁର, ଏ ତୁମେ କାଁ ହେଲା ନାଇଁ ଶୁନ ଦୁଃଖୀ ଜୁହାର। ଇ କାଁ ହେଲା ନାଇଁ ଶୁନୁଛ, ମୁକେ ଆଡ଼ି ବସିଛ, କାଁ ହେଲା ନାଇଁ ଶୁନୁଛ, ମୁକେ ଆଡ଼ି ବସିଛ, ଡାକି ଡାକି ପ୍ରଭୁ ଥକି ଗଲିନ। ହେ ଚକା ଆଖି ଆମର କଲ ଠାକୁର, ଏ ତୁମେ କାଁ ହେଲା ନାଇଁ ଶୁନ ଦୁଃଖୀ ଜୁହାର। ହେ ଚକା ଆଖି ଆମର କଲ ଠାକୁର, ତୁମେ କାଁ ହେଲା ନାଇଁ ଶୁନ ଦୁଃଖୀ ଜୁହାର। ହେ କାଁ ହେଲା ନାଇଁ ଶୁନୁଛ, ମୁକେ ଆଡ଼ି ବସିଛ, ଆଗକେ ମୁଲେ ମୁଲେ ଅଛି, ଭଗବାନ ତ ଏକେ ଲୁମି ଦିଛନ୍ ଗୋ। ହୁଗରାବାର ନାଇଁ। ଏ ମା, ତେରଚାବାର ନାଇଁ ଟିକେ ବି ତମର ଆଡ଼କେ। ଏନ୍ତା ଡାକୁଥିଲେ ଭଗବାନ ନାଇଁ ଶୁନନ୍। ନାଇଁ ଶୁନ। କେନ୍ତା ବୋ? ହଇ ମା। ଇ ଭଗବାନ କେ 1 ମାସ, 1.5 ବରଷ, 7 ଦିନ, ଇ ଭଗବାନ କେ ଉପାସ ଥି ଡାକଲେ ଭଗବାନ ନାଇଁ ଶୁନ। ଯଦି ଭଗବାନ କେ ଡାକବାର ଅଛେ ବୋଇଲେ କେବଳ ଦୁଇଟା ଜିନିଷ ଦରକାର ବୋଲଛେ। ଯଦି ଭଗବାନ କେ ଡାକବୁ ବୋଇଲେ ନିଜର ଭକ୍ତି ଦରକାର। ଯଦି ଭଗବାନ କେ ଡାକବାର ଅଛେ ବୋଇଲେ ନିଜର ମନ ଦରକାର। ଯଦି ଭଗବାନ କେ ଡାକବୁ, ନିଜର ବିଶ୍ୱାସ ଦରକାର। ଇ ଭଗବାନ କେ ପାଞ୍ଚଟା ନଡ଼ିଆ, ଡଲେ ବେଲପତର, ଅଗରବତୀ 2 କିଲୋ, ଅଲୁଆ ଚଉଲ 2.5 କିଲୋ, ଏନ୍ତା ଭଗବାନର ମନ୍ଦିର ତି ଥୁଇ ଦେଲେ ଭଗବାନ କେବେ ନାଇଁ ଶୁନେ ମାମୁ ଗୋ। ଯେ ଗୁଟେ କଥା ପିଲା, ଭଗବାନ ତ ନାଇଁ ଶୁନଲେ, ଘର କେ ପଲାସି ନ। ଏ ମା, ପଲାବ? ହଁ। ଚାଲି ବସ। ଯେ ତମର ଚାଲି ଯିବାର ଏକ କାମ କର ଗୋ ମା, ଯିବ। ଚାଲି ବସ ବସି ଗୋ। ହଏ, ହଏ। ତମର ନାଁ ଗାଁ ପରିଚୟ ପତ୍ର କହିକିନା ଯାଅ। ମା, ତୁଇ ମୋର୍ ନାଁ ଗାଁ ତି କାଣା ପାସୁ? ମା, ମୁଇଁ ପେବି କା ତୁଇ ପେବୁ ରେ ବେଡ଼ି? ଆଚ୍ଛା, ନାଁ ଗାଁ ବି କହବାକେ ପଡବା। କହବାକେ ପଡବା ଗୋ, ଯେନ୍ ଆସବା ବେଲେ ବି ଚାର୍ ଖୁଟିଆ ମଦିର ନେ କହିକି ଯିବା। ମାମୁ ଗୋ, ଆର୍ ବି କହେସନ୍ ପିଲା, ଇ ଗୁରୁ ନ କଲେ ହେ ଅର୍ଜୁନ, କାହିଁ ପାଇବ ବ୍ରହ୍ମଜ୍ଞାନ। ଗୁରୁ ନ କଲେ ହେ ଅର୍ଜୁନ, କାହିଁ ପାଇବ ବ୍ରହ୍ମଜ୍ଞାନ। ବ୍ରହ୍ମଜ୍ଞାନ। ଯେହେତୁ ଆମର ଗୁରୁଟେ ଅଛନ୍, ହଏ ମା। ତାକର ନାଁ ଟିକେ କହେମା। କହେମା। ମାମୁ ଗୋ। ଆଗୋ ଇ ଗୁରୁ ବ୍ରହ୍ମା, ଇ ଗୁରୁ ବିଷ୍ଣୁ ଗୋ ସତେ ଗୁରୁ ମହେଶ୍ୱର। ହେ ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ ଗୋ ସତେ ଗୁରୁ ମହେଶ୍ୱର। ଇ ଗୁରୁ ଚରଣରେ ଗୋ ମାମୁ କୋଟି ନମସ୍କାର। ଅର୍ଜୁନ କୁମାର ବୋଲି ସତେ ଗୋ ମାମୁ ଗୁରୁ ଯେ ମୋର। ଏ ଅର୍ଜୁନ କୁମାର ବୋଲି ସତେ ଗୋ ମାମୁ ଗୁରୁ ଯେ ମୋର। ବରୁଆ କାନିରେ ଯେ ଗୋ ସତେ ତାଙ୍କର ଯେ ଘର। ଇ ପଛତେ ମଖଣ୍ଡ ଗୋ ସତେ ଜିଲ୍ଲା ବଲାଙ୍ଗୀର। ହେ ଜିଲ୍ଲା ବଲାଙ୍ଗୀର ଗୋ ମାମୁ, ଜିଲ୍ଲା ବଲାଙ୍ଗୀର। ମାମୁ ଗୋ, ମୋର୍ ଗୁରୁ ନାଁ ହେଲା ଅର୍ଜୁନ କୁମାର। ତାର୍ ଘର ହେଲା ଭରୁଆକାନି, ପୋଷ୍ଟ ହେଲା ମହଖଣ୍ଡ, ଥାନା ହେଲା ତୁରେକେଲା, ଜିଲ୍ଲା ହେଲା ବଲାଙ୍ଗୀର। ଇଟା ହେଲା ମୋର୍ ଗୁରୁ ପରିଚୟ ପତ୍ର। ଇଟା ତୁମର ସରିଗଲା ଗୁରୁଟା। ହଏ, ହଏ। ଇହାଦେ ଆସିଗଲା ତୁମର ନିଜରଟା। ମୋରଟା ବି କହେବି। ଓହୋ। ଆଗୋ ଇ ଗୁରୁ ପରିଚୟ କଲି ସମ୍ପୂର୍ଣ୍ଣ, ଏବେ କହୁଅଛି ମୋ ନିଜ ନାମ। ହେ ଗୁରୁ ପରିଚୟ କଲି ସମ୍ପୂର୍ଣ୍ଣ, ଏବେ କହୁଅଛି ମୋ ନିଜ ନାମ। ଆଗୋ ଗୁଡୁ ବୋଲି ଅଟେ ନାମ ମୋହର। ଆଚ୍ଛା, ଗୁଡୁ ବୋଲି ଅଟେ ନାମ। କାଁ ମଜା କରଛୁ? ଲୋକ୍ ବାକ୍ ଥିଲେ। ମୁଇଁ ଚୁଟୁ ବୋଲି କରି ନା। ହଏ ଗୋ, ମୋର୍ ନାଁ ଚୁଟୁ ହେ। ଆଗୋ ହେ ଗୁଡୁ ବୋଲି ଅଟେ ନାମ ମୋହର। ଗୁଡୁ ବୋଲି ଅଟେ ନାମ ତୋହର। ହେ ଗୁଡୁ ବୋଲି ଅଟେ ନାମ ମୋହର, ଗଡ଼ିଆ ଜୁରେ ମୋର ଘର। ମହାଖଣ୍ଡ ମୋର ଥାନା ତୁରେକେଲା। ଆଗୋ ଇ ପଞ୍ଚ ମହାଖଣ୍ଡ ମୋର ଥାନା ତୁରେକେଲା। ଇ ସୁଜନର, ସାଧୁନର, ସୁଜନର, ସାଧୁନର ହେବେ ମୋର୍ କଥାକେ ଚିନ୍ତା କର। ମୋର୍ ମା, ଗାଁ ତ ସରିଲା। ସରିଗଲା ମା। ଇଛେନ୍ କେନ୍ତା କରବା? ଇହାଦେ ତୋର ଆସରା ଗଲା କଥା ବାକି ରହଲା। ଏଁ? ତୋର ଆସରା ଗଲା କଥା ବୋଲୁଛେ ପୁତା। ଆଚ୍ଛା। ଭଗବାନ ମନ୍ଦିର କେ ଅଛୁ। 4:30 ହେଇଗଲା ନା? ନାଇଁ ହେଇଥିବା ଆଜ୍ଞା। ଏଡ଼େ ଜଲଦି ବୋଲେ 4:30 ହେଇଯିବା କେଁ? ହଁ, ଏ କଥା କହ। ରାଧା ବାରିକେ ଡାକିଦେ। ରାଧା ବାରିକେ ଜନି ଡାକୁ ତା। ମତେ ବି ନି ସତ୍ ଲାଗୁଛେ ଗୋ। ତୁଇ ତ ନି ସତ୍, ମୁଇଁ ଆର୍ କାଁ ସତ୍ ଯେ ଜାନସୁ ତ। ହଏ। ଯେ ମାମୁଁ ଗୋ, ଏ ପିଲା। ଓ ମା। ସବୁ ସରଲା। ନାଁ ଗାଁ ପରିଚୟ ଗୁତେ ପଚରାଲା। ବୋଇଲେ ଇହାଦେ ତମର ଆଲା ଗଲା କଥା। ମୋର ଆସଲା ଗଲା କଥା ଶୁଣ। ହଏ, ହଏ, ହଏ। କେନ ଚାଲମା? ଏ ମା, ତମର ଇଚ୍ଛାର କଥା, ଏତେ ମୁଇଁ ଯେନ୍ ଗାଡ଼ି ବି ଧରି ପାରେ। ହେନ୍ତା? ହଁ। ବଲ ଟିକେ ଭରଲା ହୋ। ହଏ, ଶକ୍ତି ଭରନି ପରେ। ଇ ମତେ ଡାକ ଦେଲ ଗୋ ମାମୁଁ। ଅନ୍ଧାର ରାତି ନାଇଁ କେଁ? ହଏ। ଇ ଦୂତୀ ଆତଇ କେଡ଼େ ରଙ୍ଗରେ ମୋର୍ ମଲି। ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ଦୂତୀ ଆତଇ କେଡ଼େ ରଙ୍ଗରେ। ଦୂତୀ ଆତଇ କେଡ଼େ ରଙ୍ଗରେ ମୋର୍ ମଲି। ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ହଏ। ହଏ। ରେଲଗାଡ଼ି ଆର ପଛେ ବାବୁ ହେଲା। ହେତିର୍ ଲାଗି ମୁଇଁ ତୋକେ ଆବର ନୁ ଷ୍ଟାର୍ଟ କଲୁ। ଦୂତୀର୍ ପାତ୍ ପଡ଼େ କେଡ଼େ ସୋରେ। ଦୂତୀର୍ ପାତ୍ ପଡ଼େ କେଡ଼େ ସୋରେ ମୋର୍ ମଲି। ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ଦୂତୀ ଆସଇ କେଡ଼େ ରଙ୍ଗରେ। ଦୂତୀ ଆସଇ କେଡ଼େ ରଙ୍ଗରେ ମୋର୍ ମଲି। ମାଲତୀ ଝରେ ଗୋ ମଲି, ମାଲତୀ ଝରେ। ଏ ବୁଢ଼ୀ ଛାଟକେ ଦେଖ। ଏ ଫାଟିଲା। ଏ ଗୋଡ଼ିକେ ବୋକର ବୋକର ନେଇ ଖାଇକେ। ହେଥିର୍ ଲାଗି ଗରସେ ଖାଇବୁ ରେ ବୁଆ, ରାତି ବଲ୍ ପଡ଼୍ସି। ଏ, ମୁଇଁ କେନ୍ତା ହଉଛେ ଯେ ହେନ୍ତା। ଇହାଦେ ବାହାଁ କାନ୍ ଗୁଟେ ଲାଗ୍ବା କଥା। ବାଃ। ଆଏ ଗୋଲା କୀର୍ତ୍ତନିଆ କାନ୍ ହୋ। ହେଁ, ହେଁ। ଇହାଦେ ବାହାଁ କାନ୍ ଆଇବା। କେଁ ବଲବା ପୁତା? କେଁ ବଲବା? ଏ ରାମଧୁନ ବାଜେ, ଗୋପାଳ ଧୁନ ବାଜେ, ରାମଧୁନ ବାଜେ, ଗୋପାଳ ଧୁନ ବାଜେ। ଦେଖ, ଦେଖ ନା କାନ୍, ସେ ନା କାନ୍। ଗିନାତି ଭାତ ଦେ, ଥାଲି ଥି ଶାଗ ଖଣ୍ଡେ ଦେ ବୋଲଛି। ହଏ ଗୋ। ଏ ଥାଲିର ଭାତ ତ ପେଟ ନାଇଁ ପୁରୁଛେ। ଆରେ ଗିନାର ଭାତ ପେଟ ପୁରବା? ନାଇଁ, ଗିନାର ଭାତ ମତେ ମଞ୍ଜା ଲାଗ୍ସି ପୁତା। ଚାଲ୍ ହେନ୍ତା। ହଏ। ଏ ଦୂତୀ ଆତଇ କେଡ଼େ ରଙ୍ଗରେ ମୋର୍ ମଲି। ମାଲତୀ ଝରେ ଗୋ ମା, ମାଲତୀ ଝରେ। ଇ ଭୃଙ୍ଗରାଜ ଅଇଲା ତେଲ, ଇ ତହିଁ ମିଶିଛି ଅତର ଗୋ, ତହିଁ ମିଶିଛି ଅତର। ବାସ୍ନା ମହକି ଯାଉଛେ। ଶୁଙ୍ଘୁଛୁ କି ନାଇଁ ଯେ? ଆଗୋ ଇ ଭୃଙ୍ଗରାଜ ଅଇଲା ତେଲ, ତହିଁ ମିଶିଛି ଅତର ଗୋ, ତହିଁ ମିଶିଛି ଅତର। ବାସ ଚହଟି ଉଠଇ ଧୀରେ, ବାସ ଚହଟି ଉଠଇ ଧୀରେ ମୋର ମଲି। ମାଲତୀ ଝରେ ମୋର ମଲି, ମାଲତୀ ଝରେ, ମାଲତୀ ଝରେ ମୋର ମଲି, ମାଲତୀ ଝରେ। ମାମୁଁ ଗୋ, ଇଟା ହେଲା ମୋର ଆସଲା ଗଲା କଥା। ଏନ୍ତା। ହଁ, ପଛେ କେନ୍ତା ହେବା? ଯେ ମାମୁଁ ଗୋ, ଗୁଟେ କଥା ପିଲା, ଇ ଭଗବାନକେ ଡାକୁଥିଲେ ସକାଳ ପେ ଯିବା। ଭଗବାନ ନି ଶୁନନ୍ ଯେ ଗୁଟେ କଥା, ମତେ କିଏ ଜଣେ ଡାକୁଥିଲା ଜାନସ ଗୋ? କହ ଗୋ, ଜାନିଛୁ ବୋଇଲେ। ଏ ମା, ଏ ବାପ ରେ, ବେଲେ ମୁଇଁ ସୋର୍ ନି ତ ପୁତା। ନାଇଁ ଜାନବା? ବିଲକୁଲ ନାଇଁ। ରହ ଗୋ, ଜାନିଥିବ। ନାଇଁ ପୁତା, ନାଇଁ ଗୋ ମା। ଯା, ଗୁଦୁଡ ଘୁମା ଅଛେ। ହଁ। ନାଇଁ ଚିହ୍ନି? ନାଇଁ, ନାଇଁ। ହି ମାମୁଁ ଗୋ, ଏ ପିଲା ଡାକବାକେ ପଡବା ବାବୁକେ ନାଇଁ। କେନ୍ତା ଘେସରୁଛେ ରେ? ହି ମାମୁଁ ଗୋ, କେ ଡାକମା ଗୋ? କେନ୍ ବାବୁକେ? ମା, କିଏ ମତେ ଯେ ଗୋ ପିଲା, ଦୁତି, ଦୁତି, ଦୁତି ବୋଲି ଡାକୁଛେ। ଡାକୁଛେ? ହଏ। ଆର୍ ମଝି କିଛି ନି ଲଗେଇ ନା? ମଝି କା ବି ଲଗେଇଛେ, ଦୁତି କା ବୋଇଲା। ଯେ ତୁଇ ଟିକେ ଖା ବୋଲି ଦେଇଥିନି, କିଛି ନି, ସ୍ଲାଇଟ୍ ଟିକେ ଖା ବୋଲି ଦେଇଥିନି। ଶୁନଲେ ତ? ହଏ, ଖୁଆବୁ ମା। ବାବୁକେ ଡାକମା। ନେ ଖୁଆଲେ ବି ଶୁଣାବୁ। ମାମୁଁ ଗୋ। କେନ୍ ବାବୁ? ଓଏ, ତମେ ଠାକର। ଆମର ସେ ଆଜ୍ଞା କେତେ ଟଙ୍କା ଦେଇଛନ୍? ମା କାଲି ସକାଳେ ରଖିଥାଅ ବୋଲୁନ୍ ଦେଖ ବାର। ହରି ହରି ବୋଲ। ମାମୁଁ ସୋର୍ ନାଇଁ ପାଏବା। ନାଇଁ ଗୋ। ଆଗୋ ଇ କେ ଡାକ ଦେଲା, କାଁ କଥା ହେଲା? ଓଏ ହୋଏ। ଆଗୋ ଇ କେ ଡାକ ଦେଲା, କାଁ କଥା ହେଲା? ଝୁମୁରା ମୋର୍ ଭାଙ୍ଗି ଗଲା। ମା କୁସମ୍। ଇ ମାଇ ଝୁମୁରା ମୋର୍ ଭାଙ୍ଗି ଗଲା। ମା କୁସମ୍, ଝୁମୁରା ମୋର୍ ଭାଙ୍ଗି ଗଲା। ହଏ ଗୋ, ଝୁମୁରା ମୋର୍ ଭାଙ୍ଗି ଗଲା। ଦୁତି ବଲି କେ ଡାକୁଛେ, ମାମୁଁ କାନେ ଶୁଭିଲା। ଇ କେ ଡାକ ଦେଲା, କାଁ କଥା ହେଲା? ଏ କେ ଡାକ ଦେଲା, କାଁ କଥା ହେଲା? ଝୁମୁରା ମୋର୍ ଭାଙ୍ଗି ଗଲା। ହଏ ଗୋ, ଝୁମୁରା ମୋର୍ ଭାଙ୍ଗି ଗଲା। ଏ ପିଲା, ଝୁମୁରା ମୋର୍ ଭାଙ୍ଗି ଗଲା। ଦୁତି ବଲି କେ ଡାକୁଛେ, ମାମୁଁ କାନେ ଶୁଭିଲା। ଦୁତି ବଲି କେ ଡାକୁଛେ, ପିଲା କାନେ ଶୁଭିଲା। ଦୁତି ବଲି କେ ଡାକୁଛେ, ମାମୁଁ କାନେ ଶୁଭିଲା। ଏ ଏ ଏ ମା ଗୋ। ହଁ। ଇଟା କାଣା ଯେ? ଇଟା ତମର ଟୁକି ଲୋକଟା। ପାକ୍ କରସ, ସବୁବେଳେ ଆମର ଟୁକି ଲୋକକେ ଏଖାନ ନିନ୍ଦା କରୁଛେ। ଇଟା କାଣା ତଲ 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 ତଲ, ଇଟା କାଣା? ପର୍ସଟା କେ, ପର୍ସଟା ର ତହିଁ ପଶି ଗଲା ଲମ୍ଭେଟା, ତୋକେ ହେଲା ମୋକେ ନି, ମୁଇଁ ପିଲାର ଗୋଟେ ଟୁଇ ତଲ ତଲି ତଲ ଉପର ତଲି ଦୁଇ ହାତେ ଧରି। ଇଟା କେନ୍ତା କଥା ଯେ? ଇଟା ନାଇଁ ଜାନ? ହୁଁ। ଇଟା ଗୋଟେ ପ୍ରକାର ତମର ଟୁକି ଲୋକ ନାଇଁ କଲେ ନାଇଁ ଚଲେ। ମା, କାଣା ଗୋ ମାମୁଁ? କହେମି। ହଏ। ଅର୍ସଟା କେ ପର୍ସଟା ବନେ ଯେ ହେଟା ମସଲାର ହଳଦୀ। ଆଚ୍ଛା, ହଳଦୀ ମସଲା। ହଳଦୀ ମସଲା। ହଁ, ହଁ। ଅର୍ସଟା କେ ପର୍ସଟା। ହଁ। ତହିଁ ପଶିଗଲା ଲମ୍ଢେଟା। ଏ ମା, ଇ ଲମ୍ଢେଟା ବେଲେ କାଣା? ଲମ୍ଢେଟା ବେଲେ ସେ ଲାଲ ମିର୍ଚା ଗୋ। ଓହୋ, ଢେଟି ଥିଲାଟା। ଢେଟି ଥିଲାଟା। ଆଚ୍ଛା, ଆଚ୍ଛା। ତହିଁ ପଶିଗଲା ଲମ୍ଢେଟା। ହଏ। ତୋକେ ହେଲା ମୋକେ ନେ, ମୁଇଁ ପିଲାର ଗୋଟେ ଟୁଇ। ଏ ବୁଆ, ଇଟା କାଣା? ହେଟା ବୋଇଲେ ସେ ଲେସୁନ। ଆଚ୍ଛା, ଜୋରେ ହେଇଥିସି ଯେ। ମୁଇଁ ପିଲା ଗୋଟେ ନେ ଥିସି। ହଁ, ହଁ। ତଲି ତଲି ଉପର ତଲି ଆର୍ ଦୁଇ ହାତେ ଧରି ପେଲା ପୁଲି। ମା, ଇଟା ବଡ଼ା ଡେଞ୍ଜର ଚିଜ ଗୁଟେ, ଇଟା କାଣା ଏ? ତଲେ ଗୋଟେ ପଖାନ ହେଲା ସିଲ୍। ହଁ। ଉପରେ ଗୋଟେ ପଖାନ ହେଲା ଲୋଢ଼ା। ହଁ। ମସଲା ବାଟସ ଯୋ ଦୁଇ ହାତେ ଆନିକି ପେଲା ପୁଲି ନେ କଷ। ତବ ତ ପାଲିସ ହେବା। ନା ଗୋ ମା? ଏ କଥା କେ ତ କହୁଛେ। ଆଗୋ ଇ ପଲକ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଏ ଯାଉଥିଲା ନିଦ ମୋର। ଆଗୋ ଯାଉଥିଲା ନିଦ ମୋର। ଏ ପଲକ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଏ ମା, ଯାଉଥିଲା ନିଦ ମୋର। ଇ ଦୁତି ଚତୁରୀ ଆସ ଝାଁ କରି ଗୋ ଡାକୁଛେ ଥରକେ ଥର। ଏ ଦୁତି ଚତୁରୀ ଆସ ଝାଁ କରି ଗୋ ଡାକୁଛେ ଥରକେ ଥର। ଏ କିଏ କେନେ ଭେଲ କାଣା ହେଲା? କିଏ କେନେ ଭେଲ ଆକ୍ସିଡେଣ୍ଟ ହେଲା? ଇ ଦୁତି ବୋଲିକେ ଡାକୁଛେ ମାମୁଁ କାନେ ଶୁଭିଲା। ଦୁତି ବୋଲିକେ ଡାକୁଛେ ପିଲା କାନେ ଶୁଭିଲା। ତୋର ଜିଲ୍ଲାର କଥା ତୋର ଉପରେ ରହେଲା କେ, ଯେନେ ଆକ୍ସିଡେଣ୍ଟ ଫେକ୍ସିଡେଣ୍ଟ ହେଲା ସବୁ ତୁଇ ବୁଝସୁ। ୟା, ଇ ଏରିଆର କଥା ମୁଇଁ ବୁଝୁଛେଁ। ଇ ତୋର ବଲାଙ୍ଗୀର ଏରିଆର କଥା। ନାଇଁ, ବଲକ ବଲକ କେ ବୁଝଛି। ଏ ଦୁତି ବୋଲିକେ ଡାକୁଛେ ଗୋ ରାମ। ଆଗୋ ସେ ନନ୍ଦ କୁମର ସେ ଦଗାଦାର ଡାକୁଥିବେ ଭେଲ ମତେ। ଇ ଫେରି ଚାଲି ଗୋ ଆର୍ ରଶ୍ମି ଫିରି ମା ଡାକୁଛେ କେତେ ନି କେତେ। ସେ ନନ୍ଦ କୁମର ସେ ଦଗାଦାର ଡାକୁଥିବେ ଭେଲ ମତେ। ଇ ଫେରି ଚାଲି ଗୋ ଆର୍ ରଶ୍ମି ଫିରି ମା ଡାକୁଛେ କେତେ ନି କେତେ। କିଏ କେନେ ଭେଲ କାଣା ହେଲା? କେନେ ରେ ବଦମାସ କାମ କଲା? ଇ ଦୁତି ବୋଲିକେ ଡାକୁଛେ ଟାଙ୍ଗରୁ କାନେ ଶୁଭିଲା। ଦୁତି ବୋଲିକେ ଡାକୁଛେ ଟାଙ୍ଗରୁ କାନେ ଶୁଭିଲା। ପରି ଦେ। ବୋଇଲେ ମକେ ଗୋଟେ ଜିନିଷ ଅଛି ପୁତା। ଇ ଟୁକେଲ ଲୋକର ପାସକେ ଗଲେ ଉଷୁମ ନି ଲାଗ୍ସି କେ? ଏଟା ମକେ ନିଦ ଘୋଟି ସି ଜାନୁଛେ। ଗରମ ହେଇଗଲା। ଇ ଦୁତି ବୋଲିକେ ଡାକୁଛେ ମାମୁଁ କାନେ ଶୁଭିଲା। ବାବୁ ତ ନାଇଁ ଶୁନଲେ, କେନ୍ତା କର୍ମା? ତମର ଇଚ୍ଛାର କଥା। ଆର୍ ଥରେ ଡାକମି ଗୋ। କେନ୍ତା କରି ଡାକବ? ନାଇଁ କେଁ? ହଏ। ହେ ମତେ କିଏ ଡାକେ ଦୁତି ଦୁତି ଗୋ ମାମୁଁ, ଇ ଦୁଲୁକି ଉଠୁଛେ ଛାତି। ଇ ମୋର ମାମୁଁ ଗୋ, ଇ ପିଲାରେ ଦୁଲୁକି ଉଠୁଛେ ଛାତି। କାଁ ଯେ ଢୋଲ ବଜାବ? କେତେ ଗେଲେ ଓଜନ ଯେ। ଆର୍ କିଏ ସେ ଡାକିଲା ଜଣା ନ ପଡ଼ିଲା। କହ ଗୋ ମାମୁଁ ଝଟତି ଗୋ ସତେ ଦୁଲୁକି ଉଠୁଛେ ଛାତି। ଏ ମତେ କିଏ ଡାକେ ଦୁତି ଦୁତି ଗୋ ମାମୁଁ ଦୁଲୁକି ଉଠୁଛେ ଛାତି। ମୋର ମାମୁଁ ଗୋ ଦୁଲୁକି ଉଠୁଛେ ଛାତି। ଏ, ହଏ। ଯାତ୍ରା ପରେ ଏକ ସବାରି। ହଁ। ଏ ମାଉଁସ କା ପିଛେ ଦୁନିଆ ସାରା। ଇଟା କେନ୍ତା କଥା ହଉଛୁ? କେନ୍ତା? ହଏ ଗୋ, ଇ ଗାଁ ଲୋକକେ ଭକୁଆ ବନେଇଛୁ। ନାଇଁ, ନାଇଁ, ଭକୁଆ ନାଇଁ। ହଏ? ତୋର ଦାଦି ଦିନେ କେବେ ଦେଖି ଯେ ଗୁଟେ ଗାଡ଼ି ଥି ଚାରଟା ଡ୍ରାଇଭର ଚଲାବାରଟା? ଯଦି ଡ୍ରାଇଭରକେ ଅସୁବିଧା ହଉଛେ, ମାଲିକ ମାନେ ନୂଆ ଡ୍ରାଇଭର ଲଗାସନ୍। ଓହୋ। ଗୁଟେ ଗାଡ଼ି ଥି ଗୁଟେ ଷ୍ଟେରିଂ ଥିସି, ଇ ଚାରଟା ଷ୍ଟେରିଂ ଅଛେ। ସେ ଗାଡ଼ିରେ ଚାରଟା ଷ୍ଟେରିଂ। ଆର୍ ଗୁଟେ ସବାରୀ ଅଛେ। ଗୁଟେ ସବାରୀ। ଏକ ଗାଡ଼ି ମେଁ ବୋଲୋ। एक गाड़ी में चार ड्राइवर, चार ड्राइवर में एक सवारी, उसका पीछे दुनिया सारी। ଆଚ୍ଛା। ହଏ। ମା ଗୋ, ହେଉଛେ ଦଣ୍ଡ। ହଏ, ହଏ। ବୁଝିଲେ ପାଇବ ଖଣ୍ଡ, ନି ହେଲେ ଲଣ୍ଡ ଭଣ୍ଡ। ଆହା। ଦଣ୍ଡ ମତ ଘେନ କୋଦଣ୍ଡ ଧର ଦଣ୍ଡେ ଦଣ୍ଡିଛ ଦଣ୍ଡ କା ଅସୁର ଦଣ୍ଡ ଦର୍ପ ଧରି କାଳିପାଦ ରାଜା ଦଣ୍ଡେ ମୋତେ କୃପା କୃପା କର। ଦଣ୍ଡ ନର ସାଏ ତୋ ପ୍ରସାଦେ ମୁଇଁ ଦଣ୍ଡଧର ପ୍ରଭୁ ଦୁଃଖକୁ ଖଣ୍ଡନ କର। ଖଣ୍ଡନ କର। ଗୋପୀ ଗଣକୁ କଲ ଲଣ୍ଡ ଭଣ୍ଡ ଭଣ୍ଡ ବକାସୁର ଚିରିଲ ତୁଣ୍ଡ ଅଗା ବକା ସେ ଦୁର୍ଦଣ୍ଡ। ଦଣ୍ଡ ଅନୁପାସେ ଆସି କାଶୀ ଭାସେ ଡମ୍ବରୁ ଧର ପାଷାଣ୍ଡ। ପାଷାଣ୍ଡ। ଅପୁତ୍ରୀକେ ପୁତ୍ର ହେସି। ପୁତ୍ର ହେସି। ନିର୍ଦ୍ଧନୀକେ ଧନ ହେସି। ଧନ ହେସି। ଝାମୁ ଯାତ୍ରା କୁହାଯାଏ। ହଏ, ହଏ। ମା ଗୋ, ଦଣ୍ଡ କେତେ ପ୍ରକାର ଜାଣସୁ? ହଏ ଗୋ ମାମୁ। 16 ପ୍ରକାର ଦଣ୍ଡ ଅଛେ। ହଁ। 16 ସାଙ୍ଗ ବଲସନ୍। ଆଚ୍ଛା। ଶରୀର ଜ୍ଞାନ ତ ଜ୍ଞାନ ନାଇଁ। ଆଚ୍ଛା ଗୋ। ଭୁଇଁ ଆସନ ଠାନୁ ଆସନ ନାଇଁ। ଆସନ ନାଇଁ ନ। ଆର ଜନୁକିଆ ଠାନୁ ବଡ଼ ଭାରି ଉକିଆ ନାଇଁ। ଉକିଆ ନାଇଁ ନ। ଆର ମା ବୁଆକେ ଛାଡ଼ିଦେଲେ ଶ୍ରେଷ୍ଠ ଭଗବାନ। ଭଗବାନ ବି ନାଇଁ ନ। କଲି ଯୁଗେ କାଣା ହଉଛେ ଜାନସୁ? କାଣା ହଉଛେ? ମା ବୁଆକେ ଛାଡ଼ି କରି ଲୋକ ପୂଜା କରୁଛନ୍ ପୁତଲା। ହଏ। ମା ବୁଆକେ ଛାଡ଼ି କରି ଲୋକ ପୂଜା କରୁଛନ୍ ପୁତଲା। ହଁ। ହେଥିର୍ ଲାଗି କୁକୁର ଯେ କରି ଦେବତା ସାଲେ ମୁତଲା। ହେ କୁକୁର ବି ସାମାନ୍ୟ ଲୋକ ନାଇଁ ସି। ହଁ। ବୁଝି ପାରଲ? ଅଧା ସ୍ୱର୍ଗ ତକ୍ ଯାଇଥିଲା ଗୋ, ଯୁଧିଷ୍ଠିର ସଙ୍ଗେ ତାକର ଚାର ଭାଇ ନାଇଁ ଯାଇ ପାରଲେ, କୁକୁର ଯାଇଥିଲା। ପଛ ପଛ। ପଛ ପଛ। ମାମୁ ଗୋ। एक गाड़ी में चार ड्राइवर, चार ड्राइवर में 1 सवारी, उसका पीछे दुनिया सारी। ଆଚ୍ଛା ଗୋ। ହେଲେ କେନ୍ ଗାଡ଼ି ନେ ଚାରଟା ଡ୍ରାଇଭର ଲାଗ୍ସି ଜାନଛୁ? ହଏ, ହଏ ଗୋ ମାମୁ। ଯେତେବେଲେ ମାନେ ମରି ନାଇଁ ଯାଏସି ପୁତା। ହଁ, ହଁ। ଖଟ୍ କେ ଲେହେଟେ ଦାସ ମରହା ଖଟ୍। ହଁ। ସେଟା ହେଲା ଯେ ଗୋଟେ ଗାଡ଼ି। ଭାବିନେ ଗୋଟେ ଗାଡ଼ି। ହଁ। ସେତିନେ ଚାରଟା ଡ୍ରାଇଭର ନାଇଁ ହେଲେ ନାଇଁ ଚାଲେ। ମା, କେନ୍ତା ଗୋ? ଆଗେ ଦୁଇ ପଛେ ଦୁଇ ବୁହିସନ୍ କିନି ଗୋ। ଓହୋ, ଆଗେ ଦୁଇ, ହଁ। ପଛେ ଦୁଇ, ବୁହିସନ୍। ଚାରଟା ଲୋକ ହେଲେ। एक गाड़ी में चार ड्राइवर। ହଁ। चार ड्राइवर में एक सवारी। ମା, ଇ ସବାରୀ ବୋଇଲେ କିଏ? ସବାରୀ ବୋଇଲେ ସେ ମୁର୍ଦା। ଏ ତ ରଜା ଠାତେ ଜନ ମାମୁ ଦେଖୁଛେ ନାଇଁ? ଉପରେ ଥିସି ଯେ। एक गाड़ी में चार ड्राइवर, चार ड्राइवर में एक सवारी, उसके पीछे दुनिया सारी। ତାର ପଛେ କେନ୍ତା ଦୁନିଆ ସାରୀ? ଏ, କଥା ଛାଡ଼, କେଟା ମୁନଲ କର? ମାମୁ ଗୋ। କେଟା? ଆଗୋ ଇ କାମ କବାରେ ମୁଇଁ ଲଗ ଫନ୍ଦର ହେଇ ଘାଟି ଗୁଲି ହେଉଥିସି। ଶୁଣି କରି ମାମୁ ଛାତି ମୋର ଯାଏଛି ଫାଟି, ମାମୁ ଗୋ, ଛାତି ମୋର ଯାଏଛି ଫାଟି। ତମର ଛାତି ଯଦି ବେଶୀ ଦୁଲକୁଛେ ବୋଇଲେ, କଥା କହୁଛୁ ଗୋ ମାମୁ। ଏକ କାମ କରବ ବୋଇଲେ ବଜାରକେ ଯିବ, ଦୁକାନକେ ଯିବ। ଆଚ୍ଛା। ଆର୍ ସେ ଜଙ୍ଗଲି ଭେଲୁଆଟେ ଘିନି ଆନବ, ଜଙ୍ଗଲି ଭେଲୁଆ। ଯାହା ବି ହଉ, ସେ ଗୋଟେ ମତ ଅଛେ, ବିହା ଭିତରେ ଗୋ। ଜଙ୍ଗଲି ଭେଲୁଆଟେ ଘିନି ଆନବ, 10 ଟଙ୍କିଟେ ନେବା। ଆଚ୍ଛା। ଆର୍ ସେ ଭେଲୁଆକେ ମୁଡ଼ିକେ ଏନ୍ତି କାଟିଦେବ, ଟଙ୍ଗିଆ ନେ ଯେନ୍ତି ବି କାଟଲେ ଚଲବା। ହଁ, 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 ହଁ। ଆର୍ ଜୁଏ ନେ ଟିକେ ଦେଖେଇ ଦେବ ଯେ ଭେଲୁଆ ତେଲ ନି ବାହାରବା। ହଁ, ହଁ। ଖିଲା ଗୋଟେ ଆନବୁ ଆରୁ ସାତ ଥର ଏନ୍ତି ଛାତି ନେ ବସେଇ ଦେବ। କମି ଯିବା। ଏ, ଜଲକବାଟା କେନ୍ତା ବସି ଦେବା ଯେ ଆର୍ କେବେ। ଯେନ୍ତା ଓଷୋ ବତଉଛୁ ଯେ ଜୀବନ ଥିବା ଓଷୋ ବତା, ତୁଇ ମରାବାର ଓଷୋ ଦଉଛୁ। ହଏ ଗୋ, ଇ ଶିକାର ଗଦାତି ଭୁଲିଆ ଗସେ ହେବୁ ଯେ ଘା ନାଇଁ କରେ। କେନ୍ତା ଓଷୋ ବତଉଛେ। ଆଗୋ ଇ ଜୀବତି ବାଜେ ଭାଗିରଥି ଗୋ, ମରିଗଲେ ନେଇ ନ କିଛି। ଏ ମାୟା ସଂସାରେ ଖେଳା ଲୀଳା କରି, ଦଇବ ଦେଇଛେ ଖଞ୍ଜି, ମାମୁ ଗୋ, ଦଇବ ଦେଇଛେ ଖଞ୍ଜି। କହଇ ଅର୍ଜୁନ ଭର କାନି ଗ୍ରାମ, ସେ ପିଲା କିଏ ଗୋ ମାମୁ, ଦୁଲକି ଉଠୁଛେ ଛାତି। ଏ ମତେ କିଏ ଡାକେ ଦୂତୀ ଦୂତୀ ଗୋ ମାମୁ, ଦୁଲକି ଉଠୁଛେ ଛାତି। ମୋର ମାମୁ ଗୋ ଦୁଲକି ଉଠୁଛେ ଛାତି। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି। ହେତ୍କି ଦୂର ଯାସି ନା ଗୋ? ଏ ମୋର୍ ଗାଡ଼ି ବେଶୀ ଏଭରେଜ ନାଇଁ ଦିଏ କିନି। ପୁରା ଡିଗରାକେ ଚଢ଼ି ବେଲେ ପିକଅପ୍ କମ୍ ହେ କିନି ଗୋ। ଆଚ୍ଛା। ଏ!